ມາພີ່ນ້ອງ ມື້ນີ້ມາມ່ວນ ມາມ່ວນເສືອມ່ວນ ມາມ່ວນປາມ່ວນ ເອີ້ນວ່າມ່ວນປາມ່ວນ. ຫຼັງຈາກທີ່ເຮົາສານແລ້ວ ເຮົາກໍມາເກັບລາຍລະອຽດພີ່ນ້ອງ. ພີ່ນ້ອງເຄີຍເຫັນຢູ່ບໍ່? ອັນນີ້ຄືວິທີເກັບປາມ່ວນພີ່ນ້ອງ. ມ້ວນເສື້ອ ເອີ້ນວ່າມ້ວນເສື້ອ. ອັນນີ້ກໍເປັນອີກສ່ວນໜຶ່ງທີ່ເປັນໜ່ວຍມວຍເນາະ ມວຍໜຶ້ງເຂົ້າໜຽວ. ຫຼັງຈາກທີ່ເຮົາເຮັດໄຮ່ເຮັດນາແລ້ວ ມັນກໍເປັນງານປະຈຳຂອງເຮົາແຫຼະ ເປັນອາຊີບ ວ່າງ່າຍໆ ເປັນອາຊີບປະຈຳໝູ່ບ້ານ. ເພາະວ່າອາຊີບນີ້ມີມາແຕ່ດັ້ງແຕ່ເດີມແລ້ວ ກະໂດນນານແລ້ວ. ອັນນີ້ຄືການລູກຫຼານເກີດນຳຫຼັງ ສືບໄວ້ ສືບໄວ້ ອະນຸລັກໄວ້ ວ່າຊັ້ນເຖາະ ງານຝີມື ມັນເປັນຂອງໝູ່ບ້ານເນາະ. ມັນເປັນງານຝີມືຂອງໝູ່ບ້ານມາດົນແລ້ວພີ່ນ້ອງ. ອັນນີ້ກໍຄືມ້ວນເສື້ອ ມ້ວນເສື້ອມວຍເພິ່ນວ່າ ມວຍໜຶ້ງເຂົ້າໜຽວເຮົານີ້ລະ. ແຕ່ທາງອື່ນກໍສານຢູ່ ແຕ່ວ່າຈັກມວຍສິດມວຍອະໄລເພິ່ນວ່າ ມັນມີຫຼາຍຢ່າງ. ອັນນີ້ກໍຄືເຮົາມ້ວນປາ ເຮົາຕຽມທີ່ຊິເອົາໄປໃສ່ມວຍແລ້ວພີ່ນ້ອງ ຕຽມຊິເອົາໄປຕົບແລ້ວ. ສຳເລັດພີ່ນ້ອງ ແລ້ວ ບາດນີ້ເຮົາກໍກັດ ເຮົາກໍຕັດສົ້ນເພິ່ນອອກ ເກັບລາຍລະອຽດຕັດສົ້ນ. ມັນເປັນຄົນລະພະແນກ ອັນນີ້ກໍອີກພະແນກໜຶ່ງ ແລ້ວກໍເອົາໄປຕົບອີກຕ່າງຫາກ. ເພື່ອນໆ ພີ່ນ້ອງບໍ່ທັນໄດ້ເຄີຍເຫັນ ອັນນີ້ລະ ຊິເຮັດໃຫ້ເບິ່ງ ວິທີທຳເປັນແນວໃດ. ພີ່ນ້ອງອາດຊິແປກໃຈວ່າ ເອີ ມັນຄືເປັນຄົນລະສີ ຄົນລະສີກໍຄືບາງທີໄມ້ມັນບໍ່ແຫ້ງ ເຮົາມັດໄວ້ ມັດໄວ້ແລ້ວເອົາໄປຈັກແລ້ວມັດໄວ້ ມັນກໍເລີຍເກີດດຳ ເກີດປ່ຽນສີ ກໍສີເພິ່ນຊິບໍ່ງາມ. ເຮົາບໍ່ເກັບເພິ່ນ ເຮົາບໍ່ຕາກເພິ່ນ ແລ້ວຊ່ວງໜຶ່ງກະຝົນຕົກເນາະ ເຮັດໄວ້ແລ້ວມັນກະບໍ່ມີແດດຕາກ. ໂຕນີ້ຈະເປັນສີນີ້ ມັນຄົນລະສີເລີຍ ປ່ຽນສີ. ແລ້ວເກັບລາຍລະອຽດເພິ່ນ. ມວຍໜຶ້ງເຂົ້າຫັ້ນນີ້ມັນຫຼາຍຂັ້ນຕອນ ເຈັດແປດຂັ້ນຕອນ. ໂຕນີ້ສີງາມຈ້າ ໂຕນີ້ສີງາມ. ອັນນີ້ຂະໜາດກາງ ເບິ່ງຄືຊິໃຫຍ່ກວ່າເມື່ອກີ້ນີ້ ເປັນມວຍຂະໜາດກາງ. ກໍແລ້ວ. ເພື່ອຊິແລ້ວແຕ່ລະໜ່ວຍ ຫຼາຍຂັ້ນຕອນ. ອີ່ຫຍັງກໍຕາມເບິ່ງຄືງ່າຍເດ້ພີ່ນ້ອງ ແຕ່ມັນບໍ່ງ່າຍ ມັນໃຊ້ເວລາຢູ່ເດີຈ້າເດີ ມັນໃຊ້ເວລາຫຼາຍຢູ່ເດີ. ເຫັນຄລິບນີ້ແລ້ວກໍຊ່ອຍສະໜັບສະໜູນກົດໄລກົດແຊໃຫ້ເດີຈ້າເດີ. ຄລິບນີ້ກໍສ່ຳນີ້ລະຈ້າ.